ଯିଏ ବି ପିନ୍ଧବେ ସମସ୍ତେ ପଚରଉଥିବେ ଏଇଟା କେନୁ ଆନଲେ ବୋଲି। ଏବେ ବେଷ୍ଟ ବେଷ୍ଟ ସପ୍ଟା ଡିଜାଇନ କେତେଟା ଦେଖିଦେମା। ଇ କଲର କାହିଁ ଖୋଜବେ ବି ନାଇଁ ମିଲେ, କଲର ଫୁଲ ଗ୍ୟାରେଣ୍ଟି ହେ। ଯିଏ ଫାର୍ଷ୍ଟ ଫୋନ ପେ କରବା ତାର ହିଁ। ହଁ, ତାର ହିଁ, ଅଲଗା ଆଉ ନାଇଁ ଫୋନ ପାରୋ। ଏ ଅଫର ଆମେ ନାଇଁ ଦଉ, ଅଫର ନୁ ଜିତିକି ରେଟ୍ ହେବା। ମିଲନର ବି ପୁରା ଭରପୁର କଲେକ୍ସନ ଅଛେ। ଏଟା ବି ସିଙ୍ଗଲ ପିସ୍ ଅଛେ। ଇ ରେଟ୍ ରେ ଆମେ ଖୋଜଲେ ବି ନାଇଁ ମିଲେ। ସିଜନ ଅଫ୍ ଅଛେ ବୋଲେ ଦେଖେଇ ପାରୁଛୁ, ନା ତ ଷ୍ଟକ୍ ଆଉଟ୍ ହେଇସି ପୁରା। ଏଟାର ଆଞ୍ଚଲ ବି ବଢ଼ିଆ ରହେବା। ଏ ଜାଗର ଡିଜାଇନ ଏଟା ହାଇ ପ୍ରାଇସ ର ଶାଢ଼ୀରେ ଦେସି, ଏବେ କମ ପ୍ରାଇସ ରେ ବି ଆସି ଯାଉଛେ। କପଡ଼ା ପୁରା ଫାଇନ୍ ଅଛେ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସିଯାଇଛୁ ସମ୍ବଲପୁରର ଯେ ଲଙ୍ଗୁର ବାବା ବସ୍ତ୍ରାଳୟ ନିକେ। ଆଜି ଆମେ ଦେଖାମା ବିହାଘରିଆ ସ୍ପେଶାଲ ଦେଖାମା। 500 ନୁ ନେଇକରି 6000, 7000 ତକ୍ ଦେଖାମା। 500 ରୁ ନେଇକରି। ଦେଖୁନ୍, ବିହାଘର କଲେକ୍ସନ ରୁ ଆଜି ଷ୍ଟାର୍ଟ କରିଦେମା। ଦେଖୁନ୍, କମ କମ ପ୍ରାଇସ ରୁ ପୁରା। 500 ଟଙ୍କା। ଏଟା 500 ଟଙ୍କାରେ। ହଁ। ତାର ଚାରଟା ପାଞ୍ଚଟା କଲର ଆସବା। ଏଇଟା ଯେତେ ପିସ୍ କହିଲେ ମିଳିଯିବା? ହଁ, ବଣ୍ଡଲ ବଣ୍ଡଲ କହିଲେ ମିଲବା। 500 ଟଙ୍କା ଖାଲି। ବ୍ୟବହାର ଦେବାର ଲାଗି ନିଜେ ୟୁଜ କଲେ ବି ହେବା। ଏଇଟା ଦେଖୁନ୍, 700 ଟଙ୍କା। ଏଇଟା ସବ୍ ଜାଣିଥିବେ। ଝରଣା ବୋଲି 700 ଟଙ୍କା। ଏଇଟା 700 ଟଙ୍କାରେ ଆସି ଯାଉଛି। ଏଇଟା ଗୁଟେ ଖୋଲି ଦଉଛେ। ଦେଖୁନ୍, ଗୁଟେ ଦେଖିଦେମା, ଆଉ କଲର ଅପସନ ତ ଏଇଟା ମିଳିଯିବା। ଛଅଟା ସାତଟା କଲର ଅଛି। ଦେଖୁନ୍, ଏଇଟା 700 ଟଙ୍କାରେ। ମାତ୍ର 700। ଏଇଟା ତାର ବଣ୍ଡଲ ଆସବା ପୁରା। ପୁରା ବଣ୍ଡଲ ଆସବା। କଲର ମାଗବେ ବୋଲେ ଆମେ ଦେଇଦେମା। ବଣ୍ଡଲର କଲର ସେମାନେ ଟିକ୍ ଚିହ୍ନ ଦେଇକରି ଆମକୁ ଦେବେ, ଫୁଲ ଫଟୋ ପାଇବେ। ଏଇଟା ଗୁଟେ ଥାନ ଉପରେ। ଥାନ ଉପରେ ଅଛି, ବହୁତ ରେଟ୍ ଚଲଛି ଏଇଟା। 1100। 1100 ଟଙ୍କା। ହଁ, 5.5 ମିଟର। 5.5 ମିଟର। 5.5। ହଁ, 5.5 ମିଟର ଅଛି। 1100 ଟଙ୍କାରେ। 1100 ଟଙ୍କା। ବହୁତ ଭଲ ଚଲଛି ଏଇଟା। କପଡ଼ା ବି ପୁରା ଫାଇନ୍ ହେ। ହଁ। 120, 120 କପଡ଼ା। ଆପଣ ମାନେ ଭିଜିଟ କଲେ ତ ସବୁ ନେଇ ପାରବେ। ଆଉ ଜଣେ ଯଦି ବିଜନେସ କରବା ଲାଗି ନେବେ, ହଁ, ନେଇ ପାରବେ। ଦୋକାନ ଲାଗି ନେଇ ପାରବେ। ଦୋକାନ ତାଙ୍କର ଲାଗି ଟିକେ ରେଟ୍ ଅଲଗା ଲାଗବା। ହଁ। ଏଇଟା ଗୋଟେ ଦେଖୁନ୍। ଏଟାର କଲର ମାନେ ଆସବା। ଏଟା ବୁଟି ସପ୍ଟା ଡିଜାଇନ। ବୁଟି ସପ୍ଟା। ପ୍ରାଇସ୍ ତାର କାଣା? 1100, 1100। 1100 ଟଙ୍କାରେ ଏଇଟା। ପୁରା 12 ହାତେ। ସବୁ? ପୁରା 12 ହାତେ, ହଁ। 12 ହାତରେ ଆସି ଯାଉଛେ। ଏଇଟା ଗୋଟେ। ଏଇଟା ଗୋଟେ ତାର ବାଦ ଦେଖୁନ୍। ମାତ୍ର 1300। 1300 ଟଙ୍କା। ଏଟାର ବି କଲର ଅପସନ ଅଛି। ଏଟାର ବି କଲର ଅପସନ ଅଛି। କଲର ଅପସନ ମାନେ ସାଇନିଂ କଲର ସାଇନିଂ କଲର ଅଛି। ଏଇଟା ଗୋଟେ ଦେଖୁନ୍, ଏଇଟା କଲର ଅପସନ ରେ ତାର ଆସି ଯାଉଛେ। ସେମ୍ 1300। ଆଘ ବ୍ଲାଉଜ ପିସ୍ ନାଇଁ ଥିଲା, ଇହାଦେ ବ୍ଲାଉଜ ପିସ୍ ବାଲା ଏଇଟା। ଏଇଟା ବ୍ଲାଉଜ ପିସ୍ ଆସି ଯାଉଛେ। ଦେଖୁନ୍। ମାତ୍ର 1400। 1400 ଟଙ୍କା। ହଁ। ବ୍ଲାଉଜ ପିସ୍ ଅଛି। ବ୍ଲାଉଜ ପିସ୍ ଅଛି। ବ୍ଲାଉଜ ପିସ୍ ଥାଇ କରି? ଥାଇ କରି। ଆଘ ବିନା ବ୍ଲାଉଜ ପିସ୍ ରେ 1300 ରେ ଆଉଥିଲା, ଏଟା ବ୍ଲାଉଜ ପିସ୍ ଅଛି। ବ୍ଲାଉଜ ପିସ୍ ଯେତେ ପିସ୍ କହିବେ ଆଭେଲେବଲ ହେବା। ଦେଖୁନ୍, କେତେ କମ୍ କମ୍ ପ୍ରାଇସ୍ ରେ ଇନୁ। ମାତ୍ର 1400। ଆସିଗଲା। ବ୍ଲାଉଜ ପିସ୍ ବାଲା। ଏଟା ବି ବ୍ଲାଉଜ ପିସ୍ ଉପରେ ଆସି ଯାଉଛେ। ଦେଖୁନ୍। 1200 ମାତ୍ର। 1200? 1200। ଦେଖୁନ୍। କେତେ କମ୍ ଅଛେ ୟାର ରେଟ୍ ଦେଖୁନ୍। କଲର ଅପସନ ଚାରଟା ଆସବା। ବାକି ସବୁରୁ କେତେ କମ୍ ପ୍ରାଇସ୍ ରେ ଇନୁ ଆପଣ ମାନେ ପାଇ ପାରବେ। ଦେଖୁନ୍, 1200 ଟଙ୍କାରେ। ଏଟା ଆସିଗଲା ଗଙ୍ଗା ଯମୁନାରେ। ହଁ। ଏଟା ମଠା କଲର ରେ ଅଛେ। ମେରୁନ ର କମ୍ବିନେସନ ଅଛେ। ଏଟା 2000 ଟଙ୍କା। 2000 ଟଙ୍କାରେ। ହଁ, ତାର ତିନଟା କଲର ଅପସନ ଆଏବା। ଦେଖୁନ୍, ଏଟା ଗୋଟେ। ହ୍ୱାଇଟ ତ ବହୁତ ରେଟ୍ ଚଲଛେ, ହ୍ୱାଇଟ ଆଉ ମଠା ବହୁତ ଚଲଛେ। ହ୍ୱାଇଟ କଲର, ଏଇଟା ୟେଲୋ କଲର ରେ। ଦେଖୁନ୍। 2000। ଏଟା 2000 ଟଙ୍କାରେ। ଏଟା ଦେଖୁନ୍, ନୂଆ ଭେରାଇଟି ଗୋଟେ ଆସିଛି। ଏଟା ଗୋଟେ। ଡବଲ ଜରିର। ଡବଲ ବର୍ଡର ଉପରେ। ଏଥି ବି ବ୍ଲାଉଜ ପିସ୍ ଅଛି। ଆଞ୍ଚଲଟା ଦେଖୁନ୍। ଆଞ୍ଚଲ ଦେଖୁନ୍, ବଢ଼ିଆ ଅଛି। ଆଞ୍ଚଲ। ଆଉ କଲର ମାନେ ଆସିଯିବା। କଲର ଚାର ପାଞ୍ଚଟା କଲର ଅଛି। ଦେଖୁନ୍, ୟାର ଯୋଡ଼େ କଲର। ଆରେ ବ୍ଲାଉଜ ପିସ୍ ଆଉଛେ? ହଁ, ବ୍ଲାଉଜ ପିସ୍ ଅଛି। 1700। 1700। 1700। ଦେଖୁନ୍, 1700 ରେ। ଏଟା ଗୋଟେ ଅଛି, ମାତ୍ର 2000। କଟନ ପାଟ କୁହାହେସି ଏଟାକେ। କଟନ ପାଟ। ହଁ। 2000 ଟଙ୍କା। 2000 ଟଙ୍କା ଖାଲି। ବ୍ଲାଉଜ ପିସ୍ ବି ଅଛି। ଏଥିରେ ବି ବ୍ଲାଉଜ ପିସ୍ ଆସି ଯାଉଛି। ବ୍ଲାଉଜ ପିସ୍ ବି ଅଛି। ଏଇଟା ବି ବହୁତ ଚାଲସି ନା? ବହୁତ ରେଟ୍ ଚାଲସି ଏଟା। ତିନିଟା କଲର ଅଛି। ତିନିଟା କଲର ଏବେ ଆଭେଲେବଲ ଅଛି। ଆଉ ଯାହାକି ବି ଦରକାର, ଟିକେ ଜଲଦି ଖାଲି ବୁକିଂ କରିଦେବେ, ଆପଣ ମାନେ ପାଇପାରିବେ। ମାତ୍ର 2000। ପୁତଲି ଡିଜାଇନ ବି ଆସି ଯାଉଛି। ଏଟାର କମ ଦାମରେ ବି ଆସି, ବୁଝିଲେ? ଏଟା ପୁରା ଭଲ କଲେ, ହଁ। 2300 ଏଟା। ଏଟା 2300 ଟଙ୍କାରେ। 2300। କମରେ ନେବେ, କମରେ ବି ଅଛି। ଦେଖ, ତାର ତିନିଟା କଲର ଅପସନ। ତିନିଟା କଲର, ପର୍ପଲ, ମେରୁନ। ଚାରଟା କଲର, ଗୋଟେ ଗ୍ରୀନ ଅଛି। ଆଉ ଗୋଟେ ଗ୍ରୀନ। ଗ୍ରୀନ ଅଛି, ଚାରଟା କଲର। ଚାରଟା କଲର ଆସି ଯାଉଛି। ଫୁଲ ଫଟୋ ମାଗବେ, ଆମେ ଦେଇଦେବୁ। ଦେଖ। ଏଟା ଗୋଟେ ଫେରା ଉପରେ ଆସି ଯାଉଛି। ସେଟା ଥିଲା ପ୍ଲେନ ଉପରେ, ଦେଖୁନ୍ ଏଟା। ଏଥି ବି ବ୍ଲାଉଜ ପିସ୍ ଅଛି। ଏଥି ବି ବ୍ଲାଉଜ ପିସ୍ ଆସି ଯାଉଛି। ଏଟା ପ୍ରାଇସ୍? 2500। 2500। ତିନିଟା କଲର ଅପସନ ଅଛି। ତିନିଟା, ଡାର୍କ କଲର ଗୋଟେ, ଲାଇଟ କଲର ଆଉ ୟେଲୋ କଲର। ଥାନ ଉପରେ ଦେଖିଦେମା କେତେଟା କଲେକ୍ସନ। ଦେଖୁନ୍, ଥାନର ଏଟାର ବି କଲର ମାନେ ଆମକୁ ଅପସନ ଅଛି। କଲର କହିବେ, ଆମେ ଦେଇଦେମା। ଫୁଲ ଫଟୋ ମାଗିଲେ ମିଳିଯିବ। ଫୁଲ ଫଟୋ ମାଗିଲେ ଇ ବଣ୍ଡଲ ପୁରା ଫୁଲ ଫଟୋ ଦେଇଦେମା। ଦେଖୁନ୍। ଆଉ ତାର ପ୍ରାଇସ୍ ମାନେ? 2200। 2200 ଟଙ୍କାରେ ଏଇଟା ଆସି ଯାଉଛି। କଲର। ଏଇଟା ଗୋଟେ। ଯେନ୍ କଲର କହିବେ, ଆମେ ହେଇ କଲର ଫୁଲ ଫଟୋ ଏଟାକେ ଦେଇ ପାରମୁ। ଏଟା 2200 ଟଙ୍କା। ମାତ୍ର 2200। ଦେଖୁନ୍, ଯେନ୍ଟା ନେବେ 2200 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଆସିଛେ, ଏଇଟା ବି ହେଇ ରେଟ୍ ହେ, ଲେକିନ୍ ଏଇଟା ବହୁତ ଭଲ ଅଛି, ଏଇଟା ତାର ନ। ଏଇଟା? ଏଇଟା, ହଁ। ଦେଖୁନ୍, ତାର କଲର ବି ବଢ଼ିଆ ଅଛି। ଦେଖିଦେମା ଏଇଟା ଡିଜାଇନ ଗୋଟେ। ଏଇଟା ସେ ହାଫ ହାଫ ରେ ଆସି ଯାଉଛି ନା? ହାଫ ହାଫ ରେ। ଏଟା ଫେରା ଡିଜାଇନ ରହିସି। ଫେରା ଡିଜାଇନ। ଅଛେ ଅରେଞ୍ଜ ଆଉ ବ୍ଲାକ୍ ର କମ୍ବିନେସନ ରେ। ଏଇଟା ଗୋଟେ green colour, white colour combination. ଦେଖୁନ୍। ମାତ୍ର 2200। ଏଟା 2200 ଟଙ୍କାରେ ଆପଣମାନଙ୍କୁ ମିଲି ଯାଉଛେ। Colour option. ଯେନ୍ଟା ନେଲେ ଏଟା 2200। 2200 ଯେନ୍ଟା କଲର। ଦେଖୁନ୍, କେତେ ସାରା କଲର ଅପସନ ବି ଏଟା କଲର ବି ଅଛି, କଲର ଅପସନ ବି ବହୁତ ଅଛି। ମାତ୍ର 2200। ଯେନ୍ଟା ନେଲେ 2200 ଟଙ୍କାରେ ଆପଣଙ୍କୁ ମିଲିଯିବା। ସିଙ୍ଗଲ ବର୍ଡର ରେ ଅଛି, ୟେଲୋ କଲର ରେ ରେଡ୍ ର କମ୍ବିନେସନ। ଏଟା ହଳଦୀ ଫଙ୍କସନ ଲାଗି ନେଲେ ବି ବହୁତ ବଢିଆ ହେବା ନା? ବଢିଆ ହେବା। ହଳଦୀ ଫଙ୍କସନ ନେଲେ ବି ହେବା, ଆଉ ସୁଟ ପିନ୍ଧି କଲେ ବି ହେବା। ଏଟାର କଲର ଅପସନ ବହୁତ ଅଛି। ଦେଖୁନ୍, ଏଟାର କଲର ଅପସନ, ଡିଜାଇନ ମାନେ ଏଟା ଆସି ଯାଉଛି। ଫୁଲ ଫଟୋ ମାଗଲେ ଆପଣ ଫୁଲ ଫଟୋ ମାଗଲେ, ହଁ। ମିଲିଯିବା। ଦେଖୁନ୍, ଏଟା ଗୋଟେ, ଏଟା 2300। 2300 ଟଙ୍କାରେ ଆସି ଯାଉଛେ। ପ୍ଲେନ୍ ଟା କହିଲେ ଧଡ଼ି ସପ୍ତା। ଧଡ଼ି ସପ୍ତା ବାଲା ଦେଖୁନ୍, ଫେରା ବାଲା। ଫେରା ବାଲା। ଆଉ ଏଟାର ପ୍ରାଇସ୍ ଟା? ଏଟା 2000 ଟଙ୍କା। ଏଟାର କଲର ବି ଛଅ ସାତଟା ଅଛି। ତାର ବାଦ ଦେଖୁନ୍, ଏଟା ଆସିଗଲା ସିଙ୍ଗଲ ବର୍ଡର। Single border. କେତେ ଜଣ ଡବଲ ବର୍ଡର ପସନ୍ଦ ନାଇଁ କରନ୍। ଏଟା ଦେଖୁନ୍, ମାତ୍ର 3000 ଟଙ୍କା। 3000 ଟଙ୍କାରେ। 3000 ଟଙ୍କା ମାତ୍ର। ଟେରାକୋଟାର। ବେଲୁନ ଡିଜାଇନ। ବେଲୁନ ଡିଜାଇନ ରେ। ତାର ବାଦ ଏଟା ବିନା ବ୍ଲାଉଜ ପିସ୍ ବାଲା? ବିନା ବ୍ଲାଉଜ ପିସ୍, ବ୍ଲାଉଜ ପିସ୍ ନେଲେ କମ୍ ଲାଗବ। ଆଉ ଯେନ୍ଟା ବ୍ଲାଉଜ ପିସ୍ ଏକ୍ସଟ୍ରା କଲେ ମିଲି 100 ଟଙ୍କା ପଡବ, ମିଲିଯିବ, ମିଲିଯିବ। ମାତ୍ର 2600। 2600 ଟଙ୍କାରେ। ମାତ୍ର 2600। ଏଟା ତ ଆମେ ଆଜି ବହୁତ ସାରା କଲେକ୍ସନ ଦେଖମା, ଖାଲି ଭିଡିଓ କେ ବିନା ସ୍କିପ୍ କରିକି ଦେଖୁଥାଉ। ଏଟା ଦେଖୁନ୍। ଏଟା ଗୋଟେ। ମାତ୍ର 3000 ଟଙ୍କା। ଏଟା 3000 ଟଙ୍କାରେ। 3000 ଟଙ୍କା। ଦେଖୁନ୍। କେନ୍ତା ଅଛେ ଦେଖୁନ୍। 3000। ବର୍ଡର ବାଲା। 3000, ଷ୍ଟାର ଅଛେ। ଷ୍ଟାର ରେ ୟେଲୋ ରେ ଏଟା କଫିର କମ୍ବିନେସନ। ପୁରା ବଢିଆ ରହବା ଏଟା। ଆଉ ତାର ପ୍ରାଇସ୍ ଟା? 3000 ଟଙ୍କା ଖାଲି। ସେମ୍ 3000 ଟଙ୍କା। 3000 ଟଙ୍କା ସେମ୍। ଏଟା ବି। ଏଟା ଗୋଟେ ଆସିଗଲା ଦେଖୁନ୍। ଏଟା ଅଛି, ଏଟା ଗୋଟେ ନୂଆ କଲର ରେ। ନୂଆ କଲର ରେ, ନୂଆ ଭେରାଇଟି ହେ। ଏଟା ବି 3000। ଏଟା ବି 3000 ଟଙ୍କାରେ ଆପଣମାନଙ୍କୁ ମିଲି ଯାଉଛେ। ଏନ୍ତା ଉତ୍କଳ ଲକ୍ଷ୍ମୀ କହିଲେ ଉତ୍କଳ ଲକ୍ଷ୍ମୀ ବି ଅଛି। ଉତ୍କଳ ଲକ୍ଷ୍ମୀରେ ଏଟା ଆସିଗଲା ଦେଖୁନ୍। ଉତ୍କଳ ଲକ୍ଷ୍ମୀର ଏଟା ୟେଲୋ ବ୍ଲୁ ର କମ୍ବିନେସନ ରେ। ଆଉ ତାର ବି କଲର ଅପସନ ମିଲି ଯାସି ନା? ହଁ, କଲର ଅପସନ ଇହାଦେ ଏଇଟା ହିଁ ଗୁଟେ ଅଛି ଖାଲି। 3000 ଟଙ୍କା। 3000 ଟଙ୍କାରେ। ପିଙ୍କ ରେ ବ୍ଲୁ ର କମ୍ବିନେସନ ଅଛି। ଦେଖୁନ୍। ଆଁଚଲ, ଏଟା ହଉଛି ଫୁଲ ବଡିଟା। ଏଟା ପ୍ରାଇସ୍ ଟା? 3000 ଟଙ୍କା। ଏଟା ବି 3000 ଟଙ୍କାରେ ଆସିଯିବା। ଅରେଞ୍ଜ ରେ ଏଟା ଆସିଗଲା କଫିର କମ୍ବିନେସନ। ଏଟା ବ୍ୟବହାର ଲଗେଇକି ବ୍ୟବହାର ନିଜେ ୟୁଜ କଲେ ବି ବହୁତ ଭଲ। 3100। ବଢିଆ ସୁନ୍ଦର ସୁନ୍ଦର କଲେକ୍ସନ 3100 ଟଙ୍କାରେ। କି ଲାଇଟ୍ କଲର କହିଲେ ଲାଇଟ୍ କଲର ବି ଅଛି। ଦେଖୁନ୍, ଏଟା ଯିଏ ଲାଇଟ୍ କଲର ଖୋଜୁଛନ୍, ତାଙ୍କର ଲାଗି ବହୁତ ବଢିଆ କଲର ଅପସନ ଟେ ଅଛି ଏଟା। 3100। 3100 ଟଙ୍କାରେ ଏଇଟା ଆସି 2600, 2700 ର ବି ଅଛି ଆମନୁ। ଦେଖୁନ୍, କମ୍ ଦାମର କହିଲେ କମ୍ ଦାମର ବି ଅଛି। ଏଇଟା ଲମ୍ବା ଚଉଡ଼ା ପୁରା 12 ପୁରା 12 ହାତେ। ଦେଖୁନ୍, 2500 କହିଲେ 2500 ବି ଅଛି। ବୁଝିଲେ? ଏଇଟା 2500। ଏଟା 2500 ଟଙ୍କାରେ ଆସି ଯାଉଛି। ବୁଝିଲେ? ପୁରା 12 ହାତେ। ଏନ୍ତା 2500 ର କହିଲେ 2500 ବି, ହାଫ ହାଫ ବି ଅଛି। ହାଫ ହାଫ ର ବି 2500 ରେ ମିଲିଯିବା ଆପଣମାନଙ୍କୁ। ମିଲିଯିବ। ପୁରା ନୂଆ ଭେରାଇଟି। ଦେଉଲି ଡିଜାଇନ ରେ ଅଛି ନା? ଦେଉଲି ଡିଜାଇନ। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଟା ପ୍ରାଇସ୍? 3400। 3400 ଟଙ୍କାରେ ଆସିଯିବା। ଏଇଟା ଆସିଗଲା ଦେଖୁନ୍ ପିଙ୍କ କଲର, ପ୍ଲେନ୍ ଉପରେ। ପ୍ଲେନ୍ ଉପରେ। ପ୍ଲେନ୍ ରେ ଆପଣମାନେ ଥାନ ଦେଖିଥିବେ, ଏଇଟା ବର୍ଡର ଉପରେ। ଆଁଚଲ ବି ବଢିଆ ରହବା। ଟିକେ ଆଁଚଲ ଇଆଡେ ସିଆଡେ ହେବା ବେଲେ 300-400 କମିଯିବା। ଏଇଟା ପ୍ରାଇସ୍? 3300। 3300 ଟଙ୍କାରେ ଆସିବ। ତାର ଆଉ ଗୋଟେ କଲର ଆସିବା। ଦେଖୁନ୍, ଏ ଶାଢ଼ୀ ମାନଙ୍କର କଲର ଅପସନ ବି ଆସି ଯାଉଛି। ଦେଖୁନ୍। ମେହେନ୍ଦୀରେ ଏଇଟା ବ୍ଲୁ ର କମ୍ବିନେସନ ଅଛି। ସବୁ। ଆଉ ତାର ପ୍ରାଇସ୍ ବି ହେଇ 3300। 3300 ଟଙ୍କା। ରାମା ଗ୍ରୀନରେ। ଏଇଟା ଗୋଟେ ଦେଖୁନ୍, ରାମା ଗ୍ରୀନ ରେ ଏଇଟା ଅଛି। ଆଉ ଏଇଟା ବଟରଫ୍ଲାଏ ରେ ଟେରାକୋଟା ଡିଜାଇନ ଅଛି। ଟେରାକୋଟା ଅଛି। 3000 ଟଙ୍କା। 3000 ଟଙ୍କାରେ ଆସି ଯାଉଛି। ଷ୍ଟାର ର ଆଉ ଗୋଟେ ବି ଅଛି। ପର୍ପଲ କଲର ରେ। ପର୍ପଲ। ଲାଇଟ୍। ପୁରା ନୂଆ ଆସୁଛି। ଆଁଚଲ ଭଲ ରହବା। ଆଉ ଭିତର ବାହାର ଦେଖୁନ୍, ସବୁଆଡେ ଦୁହି ଭଲ ରହେ ପୁରା। ବାହାରେ ଯେନ୍ତା, ହଁ, ଭିତରେ ବି ଏନ୍ତା। ଦେଖୁନ୍, ଆଉ ତାର ପ୍ରାଇସ୍? 3000 ଟଙ୍କା। 3000 ଟଙ୍କା। ହଁ, ଏ ସବୁ ଯୁଡ଼ି ଯୁଡ଼ି ଆସବା, ଗୁଟେ ଗୁଟେ କହିଲେ ବି ଗୁଟେ ଗୁଟେ ବି ମିଲବା। ପରଭାର ଲାଇଟ୍ କଲର। ଦେଖୁନ୍, ପରଭାର ଲାଇଟ୍ କଲର ରେ ଆସି ଯାଇଛେ। ଏଇଟା ଛୋଟ ଛୋଟ ଟେରାକୋଟା ବି ଏଥିରେ ଆସି ଯାଇଛେ। ହଁ। ଏଇଟା 3200। ଏଇଟା ତାର ବାଦ ଆସିଗଲା ଷ୍ଟାର ଡିଜାଇନ ରେ। Star design. ଏଇଟା ବି ସବୁ ସିଙ୍ଗଲ ବର୍ଡର ରେ ଅଛି, ବିନା ବ୍ଲାଉଜ ପିସ୍ ବାଲା ନା? ବିନା ବ୍ଲାଉଜ ପିସ୍। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଫୁଲ ବଡି। ଆଉ ତାର ପ୍ରାଇସ୍ ଟା? ପ୍ରାଇସ୍ ଟା 3300। 3300 ଟଙ୍କାରେ। 3300 ଖାଲି। ଏନ୍ତା ଡବଲ ବର୍ଡର କହିଲେ ବି ଡବଲ ବର୍ଡର ବି ମିଲବା। ଦେଖୁନ୍, ଡବଲ ବର୍ଡର ଯାହାକେ ଦରକାର, ଡବଲ ବର୍ଡର ମାନେ ନେଇ ପାରବେ। ଆଉ ତାର ପ୍ରାଇସ୍ ମାନେ କାଣା କାଣା ରହବା? ଏଟା ବି 3300। 3300, double border. Double border. ଦେଖୁନ୍, ଡବଲ ବର୍ଡର, ଏଟା ଯେନ୍ଟା ନେବେ 3300 ଟଙ୍କା। କପଡ଼ା ପୁରା ଫାଇନ୍ ଅଛି। କପଡ଼ା ପୁରା ଫାଇନ୍ ଅଛି। ଦେଖୁନ୍, ଫାଇନ୍ କପଡ଼ାରେ ଏଇଟା ଏଇଟା 3100 ପଡ଼ବା। ଏଇଟା 3100 ଟଙ୍କା। 3100 ପଡ଼ବା। ଦେଖୁନ୍, ଆଁଚଲ, ଆଉ ଏଇଟା ହଉଛି ଫୁଲ ବଡି। ଆଁଚଲ ବି ବଢିଆ ରହୁଛି। ବଢିଆ ରହବା ଏଟା। ପର୍ପଲ ପିଙ୍କ ରେ ବ୍ଲୁ ର କମ୍ବିନେସନ ଅଛି। ଏଇଟା 3500। ପ୍ରାଇସଟା 3500 ଟଙ୍କା। ଦେଖୁନ୍, ଏଇଟା ହଉଛେ ଫୁଲ ବଡିଟା। ତାର ବାଦ ଏଇଟା ଗୋଟେ ଆସିଗଲା, ଦେଖୁନ୍, 3D pattern ଉପରେ। ଆଁଚଲ ବି ପୁରା ବଢିଆ ରହେବା। 3300। ଫୁଲ ବଡି 3300 ଟଙ୍କାରେ ଏଇଟା ଆସିଯାଉଛେ। ଆମର ଥାନ। ଏବେ ଦେଖିଦେମା ଥାନ ଉପରେ କେତେଟା କଲେକ୍ସନ। ଦେଖୁନ୍, ଏଇଟା ଗୋଟେ କୋଣାର୍କ ପ୍ୟାଟର୍ନ ରେ ନା? ପ୍ୟାଟର୍ନ ରେ। ଏଥି ବ୍ଲାଉଜ ପିସ୍ ଆସବା ପୁରା। ଇ ଥାନରେ? ଥାନରେ ବ୍ଲାଉଜ ପିସ୍ ପୁରା ଆସବା। ଦେଖୁନ୍, ଥାନର ଯେନ୍ଟା ନେବେ ବ୍ଲାଉଜ ପିସ୍ ମାନେ ମିଲିଯିବା। ଦେଖୁନ୍। ଏଇଟା ହଉଛି ଆଁଚଲ, ଏଇଟା ଫୁଲ ବଡିଟା। 3800। 3800 ଟଙ୍କାରେ ଏଇଟା ଆସିଯାଉଛେ। ଏଇଟା ଅଛି ମଲ୍ଟି କଲର ରେ। Multi colour. ଛୋଟ ଛୋଟ ଲାଇନ ସପ୍ଟା ଡିଜାଇନ ବି ଏଥିରେ ଆସିଯାଉଛି। ଏଥି ସବୁଥି ବ୍ଲାଉଜ ପିସ୍ ଆସବା। ଆଉ କପଡ଼ା ବି ପୁରା ପାଲି 3600 ଖାଲି। 3600 ଟଙ୍କାରେ। 3600। ଏ 4000 ଥିଲା। ଏ 3600 ହେଇଛି। ପ୍ରାଇସ୍ ଏବେ ତ ପୁରା କମ କମ ରହୁଛି ନା? ଏଇଟା ଗୋଟେ କେତେ ସୁନ୍ଦର କଲେକ୍ସନ ଟେ ଅଛି ଦେଖୁନ୍। ସବୁ ମଲ୍ଟି କଲର। Multi colour. ଆଁଚଲଟା ବି ମସ୍ତ ଅଛି ଆଉ ଫୁଲ ବଡି ଦେଖିଦଉନ୍। ପୁରା ଫାଇନ ୱାର୍କ। ପୁରା ଫାଇନ ୱାର୍କ। ଡୁଏଲ ସାଇନିଂ ଆସୁଛେ। 4200। 4200। ଏଇଟା ସୁମତି କଲର ରେ। ସୁମତି କଲର ରେ। ଦେଖୁନ୍। ଏଇଟା ଗୋଲାପ ଫୁଲ ଧଡ଼ି ଏ। ବର୍ଡର ରେ ବି କାମ ହେଇଛେ। ହଁ, କାମ ହେଇଛେ, ଗୋଲାପ ଫୁଲର କାମ ହେଇଛେ। ଇ ସବୁଥି ବ୍ଲାଉଜ ପିସ୍ ବି ଆଇବା, ଆଉ କପଡ଼ା ବି ଦେଖୁନ୍। ଦେଖୁନ୍, ବର୍ଡର ଯେନ୍ତା କାମ ହେଇଛେ, ଆଁଚଲ ବି ସେଇ କାମ ସେମ୍ ଅଛେ। ଆଉ ଇତାର ପ୍ରାଇସ୍ ଟା? ଇତାର ପ୍ରାଇସ୍ ଟା ହଉଛେ 5200। 5200 ଟଙ୍କାରେ। ହଁ। ତାର ବାଦ ପ୍ଲେନ୍ ଉପରେ, ଯେନ୍ ମାନେ ପ୍ଲେନ୍ ଉପରେ ଥାନ ଶାଢ଼ୀ ଖୋଜସନ୍, ଏଇଟା ଗୋଟେ ବହୁତ ବଢିଆ ରହେବା। 3600। ଏଟାର ପ୍ରାଇସ୍ ଟା 3600। 3600। ଆଁଚଲ ବି ଦେଖୁନ୍, ଡାର୍କ କଫିରେ ଅଛେ ନା? ହଁ, ଆଉ ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ବି ମିଲିଯିବା। ଆଉ ଏଇଟା 120, 120 କପଡ଼ା ପୁରା। ଏଇ ସବୁ? ଏଇ ସବୁ ପୁରା 120। ପ୍ଲେନ୍ ଉପରେ ଦେଖୁନ୍। ଏଇଟା ବି 3600। ଏଇଟା ବି 3600 ଟଙ୍କାରେ ସପ୍ଟା ଡିଜାଇନ ଏଥିରେ ଆସି ଯାଉଛେ। ଦେଖୁନ୍। ଏଇଟା ଆଁଚଲଟା ଦେଖୁନ୍, ଏଇଟା ଆଁଚଲ ଆଉ ଫୁଲ ବଡି 3600। 3600। କୋଣାର୍କ ଡିଜାଇନ ଅଛି। ତାର ବାଦ ଦେଖିବା ଆଉ ଗୋଟେ, ଏଇଟା ଗୋଟେ କୋଣାର୍କ ଉପରେ ଦେଖୁନ୍, କୋଣାର୍କ ଆଉ ନର୍ତ୍ତକୀ। 3800। 3800 ଟଙ୍କାରେ। ଏ ସବୁଥି ବ୍ଲାଉଜ ପିସ୍ ଆସବା। ଆଉ ଦେଖୁନ୍, ବ୍ଲୁ କଲର ରେ। ଏଇଟା ଗୋଟେ ବ୍ଲୁ କଲର ରେ ଆସିଗଲା ଦେଖୁନ୍, ଏଇଟା ବି 3800। ଛୋଟ ଛୋଟ କାମ ହେଇଛେ, 3800। ଆଁଚଲ ଭଲ ଅଛି। 3800 ଟଙ୍କାରେ। ଏଇଟା ଏ ସବୁଥି ବ୍ଲାଉଜ ପିସ୍ ଆସବା, ଆଉ 120 କପଡ଼ା। ଏଟା ଟିକେ ଧଡ଼ି ବାଲା ଦେଖ। ଏବେ ବର୍ଡର ବାଲା, ବ୍ଲାଉଜ ପିସ୍ ଉପରେ। ବ୍ଲାଉଜ ପିସ୍ ଉପରେ। ଦେଖୁନ୍, ଥାନ ରେ ବ୍ଲାଉଜ ପିସ୍ ଦେଖିଥିଲା, ଏଇଟା ବର୍ଡର ରେ ବ୍ଲାଉଜ ପିସ୍ ବାଲା ଆସିଗଲା। ଏଇଟା ଗୋଟେ ଦେଖୁନ୍, ଏଟାର ବି କଲର ଅପସନ ମିଲି ଯାଏସି ନା? କଲର ଅପସନ ମିଲିଯିବା। ଏଇଟା ଗୋଟେ ବି ରେଗୁଲାର କଲେକ୍ସନ। ରେଗୁଲାର। ଏଟାର ତିନି ଚାରଟା କଲର ଅଛି। ଦେଖୁନ୍। ଏଇଟା ଗୋଟେ ବ୍ଲୁ ଆସବା। ବ୍ଲୁ କଲର, ଏଇଟା ଗ୍ରୀନ କଲର ରେ ଆସି ଯାଉଛି। ଆଉ ପ୍ରାଇସ୍ କେତେ? ବ୍ଲାକ୍ ଗୋଟେ ଆସବା। 3800। 3800 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, ରେଗୁଲାର କଲର। ଦେଖୁନ୍। ଏଇଟା ଗୋଟେ ବି ରେଗୁଲାର। ଆଉ ଏଇଟା ଅଛି ସେ ପାଟ ବର୍ଡର ରେ। ପାଟ ବର୍ଡର ରେ ବ୍ଲାଉଜ ପିସ୍ ୱାର୍କ ଅଛି। ଏଥିରେ ବ୍ଲାଉଜ ପିସ୍ ୱାର୍କ? ୱାର୍କ ଅଛି। ଦେଖୁନ୍, ଏଇଟା ଗୋଟେ ନୂଆ ଆସିଯାଇଛି ନା? ଆଗ ଏଇ ଡିଜାଇନ ରେ ପ୍ଲେନ୍ ଉପରେ ଦେଖିଥିବେ ବ୍ଲାଉଜ ପିସ୍। 5000 ଟଙ୍କା। ଏଇଟା ତ ଭାଇରାଲ ଡିଜାଇନ। Viral design. ଏଇଟା ବି ବହୁତ ଚାଲସି ଏଇ ଡିଜାଇନଟା। ଆଉ ଯାହାକେ ଦରକାର ଦାମ ବି ବହୁତ କମ ଅଛି। ଜଲଦି ବୁକିଂ କରୁନ୍। 4500 ଖାଲି। 4500? 4500। ଦେଖୁନ୍, ବାହାରୁ ଆପଣମାନେ ଦେଖିଥିବେ 4700, 4800 ନାଇଁ ଦେଲେ। ଦେଖିଥିବେ ଅଲଗା ନୁ ଦାମ, ଲେକିନ ଆମନୁ 4500। ଯେତେ ପିସ୍ କହିବେ ସେତେ ପିସ୍ ଅଛେ ମୋନ। 10 ପିସ୍ ବି କହିବେ 10 ପିସ୍ ମିଲିଯିବା। ମିଲିଯିବା। ଏନେ ଗ୍ରୁପ ପାର୍ଟି ଯଦି କରମି କହିଲେ ବି କରିପାରବେ। ଏଇଟା ଅଛି ଷ୍ଟାର ଡିଜାଇନ ରେ ଗମଲା ଡିଜାଇନ, ଆଁଚଲଟା ଏଇଟା, ଆଉ ଏଇଟା ହଉଛି ଫୁଲ ବଡିଟା। ଫୁଲ ବଡିଟା 5300। 5300 ଟଙ୍କା। ଏଇଟା ଗୋଟେ ଅରେଞ୍ଜ କଲର ବି ଆସବା। ଇତାର? ଇତାର ଅରେଞ୍ଜ କଲର ବି ଅଛି। ଦେଖୁନ୍, ତାର ଅରେଞ୍ଜ କଲର ଏଇଟା ଆସି ଯାଉଛି। ଯେ ଯେନ୍ଟା ନେବେ ହେବା। 5300 ଟଙ୍କା। 5300। ଦୁଇଟା କଲର ଆସିଯିବା। ଲକ୍ଷ୍ମୀ ପାଦ। ଲକ୍ଷ୍ମୀ ପାଦ। ଲକ୍ଷ୍ମୀ ପାଦ ପିରାମିଡ ଡିଜାଇନ ଅଛି ଏଥିରେ। ଆଉ ଏଟା? 4500 ଖାଲି। 4500। 4500। ସିଲ୍କ ବର୍ଡର ବି ଆସିଯିବା। ହଁ, ସିଲ୍କ ବର୍ଡର ବି ଅଛି। ମାତ୍ର 4500। 4500 ଟଙ୍କା ଏଇଟା ମିଲି ଯାଉଛି। ବ୍ଲାଉଜ ପିସ୍ ବି ଅଛି। ହଁ। ବ୍ଲାଉଜ ପିସ୍ ବି ଅଛି। ଦେଖ, ଏଇଟା ବି ବ୍ଲାଉଜ ପିସ୍ ବାଲା। ଏଇଟା ବି ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବାଲା। ଦେଖ, ଏଇଟା ବ୍ଲାକ୍ କଲର ର ଧଡ଼ି ମୁହଁଟା ଅଛି। ଧଡ଼ି ମୁହଁ ଅଛି, ଦେଖ, ବଡ଼ ମୁହଁ ଆଇବା ପୁରା। ମାତ୍ର 4200। 4200 ଟଙ୍କାରେ। ପୁରା 120, 120 କପଡ଼ା। ପୁରା ଫାଇନ୍ ଅଛି। ଏଇଟା ଦେଖ। ଏଇଟା ଗୋଟେ ତାର ବାଦ ଆସିଗଲା, ଦେଖ। ଏଇଟା ରେଡ୍ ରେ କଫିର କମ୍ବିନେସନ। କଫିର କମ୍ବିନେସନ ଅଛି। ଆଉ ତାର ଆଁଚଲଟା ଟିକେ ଦେଖିଦେମା। ଆଁଚଲ ଅଛି ରେଡ୍ କଲର, ସ୍ୱସ୍ତିକ ଡିଜାଇନ। ହଁ। ଏଇଟା ବି 4200। ଏଇଟା ବି? 4200। 4200 ଟଙ୍କାରେ ଆପଣମାନଙ୍କୁ ମିଳିଯିବା। ଏଇଟା ବସ୍। ତାର ବାଦ ଏଇଟା ଗୋଟେ ଆସିଗଲା, ଦେଖ। ଏଇଟା ରାଉଣ୍ଡ ଟେରାକୋଟା ଅଛି। ରାଉଣ୍ଡ ଟେରାକୋଟା। ଆଁଚଲଟା ଗ୍ରୀନ କଲର ଆଉ ଏଇଟା ହଉଛି ଫୁଲ ବଡି। 4500। 4500 ଟଙ୍କାରେ ଏଇଟା ଆସିଯାଉଛି। 4000 ଟଙ୍କା ଖାଲି। 4000 ଟଙ୍କା? 4000 ଟଙ୍କା। ଏଇଟା ଗୋଟେ ଜାଗର ଡିଜାଇନ ଅଛି ନା? ଜାଗର ଡିଜାଇନ ଅଛି। ଦୁଇ ପିସ୍ ଖାଲି ଅଛି। ଏଇ ଡିଜାଇନଟା? ହଁ, ପୁରା ସେମ୍। ମାତ୍ର 4000। ବ୍ଲାଉଜ ପିସ୍ ବି ଅଛି। ଦେଖୁନ୍, ଇ ଜାଗର ଡିଜାଇନଟା ଏଟା ହାଇ ପ୍ରାଇସର ଶାଢ଼ୀରେ ଦେସି, ଏବେ କମ୍ ପ୍ରାଇସରେ ବି ଆସି ଯାଉଛେ। ଏଟା ଗୋଟେ ଆସିଗଲା। ଦେଖୁନ୍, 3D pattern ଉପରେ ଅଛି। ମାତ୍ର 4200। ରେଡ୍ ବ୍ଲୁର କମ୍ବିନେସନ, ଆଞ୍ଚଲଟା ଅଛି ମେରୁନ୍ କଲରରେ। ଏଟା ହଉଛି ଫୁଲ ବଡିଟା, 4200 ଟଙ୍କାରେ ମିଲି ଯାଉଛି। ମାତ୍ର 4200। ଏଟା ଦେଖୁନ୍। ଇନୁ ବି ଯେ ବିହାଘରିଆ ନେବା, ବିହାଘରିଆ ଯେ ଜହ ଶାଢ଼ୀଟେ ନେବା, ଇନୁ କିଛି କମ୍ ହେଇଯିବା। ଦେଖୁନ୍, ଏଟା ଗୋଟେ ତାର ବାଦ ଆସିଗଲା। ଏଟା ଅଛି black colour, light colour combination. 5500। 5.5। 5.5। ଏଟା ଗୋଟେ ଅଫିସିଆଲ ପ୍ୟାଟର୍ନଟେ। ଅଫିସିଆଲ ପ୍ୟାଟର୍ନ ଚଲସି ଏଟା, ଇ ସବୁ ପୁରା ଡିମାଣ୍ଡ ଶାଢ଼ୀ ମାନେ। ସିଜନ ଅଫ୍ ଅଛେ ବୋଲେ ଦେଖେଇ ପାରୁଛୁ, ନା ତ ଷ୍ଟକ୍ ଆଉଟ୍ ହେଇଯାସି ପୁରା। ଏଟା ଦେଖୁନ୍। ଏଟା ଗୋଟେ ତାର ବାଦ ଆସିଗଲା, ଦେଖୁନ୍। ପେରେ ପେରେ ଉପରେ ନା? ପେରେ ପେରେ। ହାଫ୍ ପେରେ ପେରେରେ ଅଛି। ଆଉ ଏଟା ଆଞ୍ଚଲଟା ଟିକେ ଦେଖୁନ୍, ବ୍ଲୁ କଲରରେ। ଆଉ ଏଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସଟା? 4800। 4800 ଟଙ୍କାରେ ଆସି ଯାଉଛେ। ଆଉ ନୁ ବିଚିତ୍ରାପୁରୀ କହିଲେ ବିଚିତ୍ରାପୁରୀ ବି ଅଛେ। ବିଚିତ୍ରାପୁରୀର କେତେଟା କଲେକ୍ସନ ଦେଖିଦେମା ଆମେ। ଏଟା ବ୍ଲାକ୍। 1.5 ସପ୍ତାହ ବେଲେ। ହଁ, ବ୍ଲାକ୍ ହ୍ୱାଇଟ୍ କଲର କମ୍ବିନେସନ। ଏଟା ଗୋଟେ ଲାଇଟ୍ କଲର ଉପରେ କମ୍ବିନେସନରେ ଧଡ଼ି ସପ୍ତାରେ ସବୁ। 6000 ଟଙ୍କା ପଡ଼ବା। ଯେନ୍ଟା ନେଲେ ବି? ଯେନ୍ଟା ନେଲେ ବି। ଦେଖୁନ୍, ଯେନ୍ଟା ନେଲେ 6000 ଟଙ୍କାରେ। ଏଥିରେ ବ୍ଲାଉଜ ପିସ୍‌ଟା ନା ଆସେ ନା? ବ୍ଲାଉଜ ପିସ୍ ନା ଆସେ। ଅଶ୍ବିନୀ କହିବେ, ଅଶ୍ବିନୀ ବି ଅଛି। ଅଶ୍ବିନୀ ବି ଆସିଗଲା। ଅଶ୍ବିନୀ ଦେଖୁନ୍, କ୍ୱାଲିଟି ବାଲେ। ଦେଖୁନ୍, ବହୁତ ଲୋକ ଡିମାଣ୍ଡ କରିଥିଲେ ଅଶ୍ବିନୀର ଶାଢ଼ୀ ଆନୁନ୍ ବୋଲି, ଏଇଟା ଆସିଯାଇଛି। ଏଥି ବ୍ଲାଉଜ ପିସ୍ ନା ଆସେ। ଏଟାର ଆଞ୍ଚଲ ବି ବଢ଼ିଆ ରହେବା। ଏଇଟା ହଉଛି ଆଞ୍ଚଲଟା ଦେଖୁନ୍, ରେଡ୍ କଲରରେ, ଏଇଟା ହଉଛି ଫୁଲ ବଡିଟା। 6000 ଟଙ୍କା। ଏଇଟା 6000। 6000 ଟଙ୍କା। ଦେଖୁନ୍, ନୂଆ ସପ୍ତା। ଏଇଟା ଗୋଟେ ଆସିଗଲା ଦେଖୁନ୍, ସପ୍ତା ଡିଜାଇନ ଏଇଟା। ଏଇଟା ଗୋଟେ ମସ୍ତ ଲାଗୁଛେ। କେତେ? 5300 ଖାଲି। 5300। ଏଇଟା ପୁରା ୟୁନିକ୍ ସପ୍ତାରେ। ବ୍ଲାଉଜ ପିସ୍ ଅଛି। ଏଥିରେ ବ୍ଲାଉଜ ପିସ୍ ବି ବ୍ଲାଉଜ ପିସ୍ ଆସବା। ଏ ସବୁଥି ବ୍ଲାଉଜ ପିସ୍ ଆସବା। ଏଇଟା କେତେ ପିସ୍ ଆଭେଲେବଲ୍ ଅଛି? ଏଇଟା ଇହାଦେ ଫିଲହାଲ ଗୁଟେ ଅଛି। ଦେଖୁନ୍, ସିଙ୍ଗଲ ପିସ୍ ଆଭେଲେବଲ୍ ଅଛି, ଯାହାକେ ବି ଦରକାର ଟିକେ ଖାଲି ଜଲଦି ବୁକିଂ କରିନେବେ। ଏଇଟା ଗୁଟେ। ଏଇଟା ଗୋଟେ ତାର ବାଦ ନବକୋଟିରେ। ନବକୋଟି। ନବକୋଟି ପ୍ୟାଟର୍ନରେ ଧଡ଼ି ସପ୍ତା ଡିଜାଇନ। ଧଡ଼ି ସପ୍ତା ଅଛି। ଏଇଟା ବି ସିଙ୍ଗଲ ପିସ୍ ଅଛି। ଏଇଟା ହଉଛି ଆଞ୍ଚଲଟା, ଏଇଟା ହଉଛି ଫୁଲ ବଡିଟା। ବ୍ଲାଉଜ ପିସ୍ ବି ଅଛି। ବ୍ଲାଉଜ ପିସ୍ ବି ଆସିଯିବା। ଏଟାର ପ୍ରାଇସଟା? ଏଟା 6300। 6300 ଟଙ୍କାରେ ଆସିଯାଉଛି। 6.5 ଥିଲା, 6300। ଏଟା ପେରେ ପେରେ। ଏଟା ବି ଆସିଗଲା ଦେଖୁନ୍ ପେରେ ପେରେରେ। କେତେ ସଫା କାମ ଅଛି ଦେଖୁନ୍। ଏଟା ଗୁଟେ ସପ୍ତା ଡିଜାଇନ ଆଉ ଗୁଟେ ବାନ୍ଧ ଡିଜାଇନ। ବ୍ଲାଉଜ ପିସ୍ ଅଛି ଏଠି। ଆଉ ତାର ପ୍ରାଇସଟା? 6800। 6800 ଟଙ୍କା। ଏଟା ଦେଖୁନ୍। ଏଟା? ଏଟା 6200। 6200। ହଁ। ଏଟା ସପ୍ତା ଡିଜାଇନ ଚେଞ୍ଜ ହୋଇ ରହୁଛେ ନା? ହଁ। ଆଉ ଧଡ଼ି ସପ୍ତା ଏଟା ବି ଅଛେ। ଆଞ୍ଚଲ ଦେଖୁନ୍, ସେ ପାଟ ଡିଜାଇନର ଆଞ୍ଚଲ ରହେବା, ଆଉ ଏଇଟା ହଉଛି ଫୁଲ ବଡିଟା। 6300। ପିନ୍ଧଲେ ବହୁତ ବଢିଆ ବହୁତ ଭଲ ଲାଗବା ଏଟା। ଆଉ ଏଟାର ଚଲସି ବି ସବୁ ଡିଜାଇନ ଇହାଦେ। ଏଇଟା ମାନେ? ହଁ, ଏଟା ଧଡ଼ି ସପ୍ତା ବି ଅଛି। ତାର ଆଉ ଗୁଟେ କଲର ଆସବା। ଏଇଟା ଗୋଟେ କଲର ଆସି ଯାଉଛି ଦେଖୁନ୍, ଧଡ଼ି ସପ୍ତାରେ ଏଇଟା, ଏଇଟା ବି ପେରେ ପେରେ ଡିଜାଇନ ଅଛି। ପେରେ ଡିଜାଇନ ଅଛି ଦେଖୁନ୍। 6300। 6300 ଟଙ୍କାରେ ଆସି ଯାଉଛି। ଏଥି ବ୍ଲାଉଜ ପିସ୍ ଆସବା। ସପ୍ତା ଡିଜାଇନରେ। ମିଲନ। ମିଲନ ଡିଜାଇନ। ମିଲନ ଉପରେ। ଆଉ ତାର ଆଞ୍ଚଲଟା ଦେଖୁନ୍। 4500 ଖାଲି। 4500 ଟଙ୍କାରେ। 4500। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ବ୍ଲାଉଜ ପିସ୍ ନା ଆସେ। ଏଥିରେ? ଏଥିରେ ବ୍ଲାଉଜ ପିସ୍ ନା ଆସେ। ଆଜି ଯଦି ମ୍ୟାଚିଂ ବ୍ଲାଉଜ ପିସ୍ କହିଲେ ହଁ, ପୁରା ମ୍ୟାଚିଂ ଦେଇଦେବୁ। ହଁ, ଦେଇଦେବୁ, ମିଳିଯିବ। ଗୋଟେ ଦେଖୁନ୍, ମିଲନ ଉପରେ ଦେଖିଦେମା। 7800 ଖାଲି। 8500 ଥିଲା, ହଁ। ଦେଖୁନ୍। 7800 ପଡ଼ବା। ସବୁ ଶାଢ଼ୀରେ 500, 700, 1000 ପୁରା କମ୍ ରହୁଛେ ନା? ଇହାଦେ କମିଛେ। ଦେଖୁନ୍, 7800 ଟଙ୍କା। 7800। ଲାଷ୍ଟ ଲଗନ ଏଇଟା। ଗୋଟେ ତାର ବାଦ ଆସିଗଲା, ଏଇଟା ବି ମିଲନ ଡିଜାଇନ। ମିଲନ ଡିଜାଇନ। ହାଫ୍ ସପ୍ତା। 6500। 6.5। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଯାହାର ବି ବିହାର ବାକି ଅଛି, ଆପଣ ମାନେ ନେଇ ପାରବେ, ଏତେ କମ୍ କମ୍ ପ୍ରାଇସରେ ଇନୁ ମିଲି ଯାଉଛି। 6.5। ଆଗକେ ବହୁତ ବଢି ଯିବା। ଦେଖୁନ୍। ଏଇଟା ଗୋଟେ ଆସିଗଲା, ଦେଖୁନ୍, ଏଇଟା ବକ୍ସ ପ୍ୟାଟର୍ନ ଉପରେ ନା? Box pattern. ଆଉ ଏଇଟା ଅଛି ନର୍ତ୍ତକୀ ଡିଜାଇନ। ନର୍ତ୍ତକୀ। ଏଟା ପ୍ରାଇସଟା? ଏଟା 7.5। 7500 ଟଙ୍କାରେ ଏଇଟା ଆସି ଯାଉଛେ। ଦେଖୁନ୍, ମିଲନର ବି ପୁରା ଭରପୁର କଲେକ୍ସନ ଅଛି। ଏଇଟା ଗୋଟେ ବି ନର୍ତ୍ତକୀ ଉପରେ ଅଛି, ଛୋଟ ଛୋଟ ବକ୍ସ ପ୍ୟାଟର୍ନ ମିଲନ ଅଛି। ଆଉ ଏଟା ଏଥି ବ୍ଲାଉଜ ପିସ୍ ଅଛି। ଏଥି ବି ବ୍ଲାଉଜ ପିସ୍ ଆସି ଯାଉଛେ। ବ୍ଲାଉଜ ପିସ୍ ଅଛି। ଏଇଟା ହଉଛି ଆଞ୍ଚଲ, ଆଉ ଏଇଟା ଫୁଲ ବଡିଟା ଦେଖୁନ୍। ଆଉ ଏଟାର ପ୍ରାଇସଟା? ଏଟା 7500। 7500 ଟଙ୍କାରେ ଏଇଟା ମିଳିଯିବା ଆପଣମାନଙ୍କୁ। ଏଥି ବ୍ଲାଉଜ ପିସ୍ ଅଛି। ଏଇଟା ଦେଖୁନ୍। ଏଇଟା ଗୋଟେ ତାର ବାଦ ଆସିଗଲା। ଏଇଟା ବି ସପ୍ତା ଡିଜାଇନରେ ଆସି ଯାଉଛି। ଆଉ ଚଉଡ଼ା ବର୍ଡର ରହବା ନା? ଚଉଡ଼ା ବର୍ଡର ବି ଅଛି। 6200 ଖାଲି। 6200। ଏଇଟା ଶ୍ରୀଯନ୍ତ୍ର ଡିଜାଇନ ଅଛି। ଶ୍ରୀଯନ୍ତ୍ର ଡିଜାଇନ। ଏଥି ବ୍ଲାଉଜ ପିସ୍ ବି ଆସବା। ଏଇଟା ଯେ କଷ୍ଟମର ଯେନ୍ଟା ଦେଖବାର୍ ଲାଗି ଚାହିଁବେ, କମେଣ୍ଟ କରବେ, ଆମେ ହେଇ ହିସାବରେ ଦେଖମୁ। ଏଥି ବ୍ଲାଉଜ ପିସ୍ ନାଇନ। ଏଥିରେ ବ୍ଲାଉଜ ପିସ୍ ନାଇଁ ଆସେ? ନାଇଁ, ନାଇଁ, ନାଇଁ। ସପ୍ତା ଉପରେ ଦେଖୁନ୍। ଏଇଟା ଗୋଟେ ମସ୍ତ ଲାଗବା, ପିନ୍ଧଲେ ତ ବଢ଼ିଆ ଲାଗବା। ଭଲ ଲାଗବା। ଆଉ ଏଇଟା ଆଞ୍ଚଲଟା ଦେଖୁନ୍, ମୟୂର ଡିଜାଇନରେ ଆଞ୍ଚଲ ଅଛି। 8000 ଟଙ୍କା ଖାଲି। 8000 ଟଙ୍କାରେ ଆପଣମାନଙ୍କୁ ଏଇଟା ମିଲି ଯାଉଛି, ଦେଖୁନ୍। ଡବଲ ସପ୍ତାରେ। ଟ୍ରିପଲ ସପ୍ତା। ଟ୍ରିପଲ ସପ୍ତା ଦେଖୁନ୍। ତଲେ ଯୁଡ଼େ, ଉପରେ ଗୋଟେ ସପ୍ତା। 6800। 6800? ହଁ। ଦେଖୁନ୍, ଏଇଟା ହଉଛି ଆଞ୍ଚଲଟା, ଆଉ ଏତେ କମ ପ୍ରାଇସରେ ତ ଗୁଟେ ପିସ୍ ଅଛି ଖାଲି। ଗୁଟେ ପିସ୍ ଅଛି ଖାଲି। ଏଇଟା? ହଁ, 6800 ପଡ଼ବା। ଯିଏ ଫାର୍ଷ୍ଟ ଫୋନପେ କରବା, ତାର ହିଁ। ହଁ, ତାର ହିଁ, ଅଲଗା ଆଉ ନାଇଁ ପହଞ୍ଚି ପାରୋ। ଆଉ ପଛେ ଖୁଜଲେ ବି ଆଉ ନାଇଁ ମିଲେ, ଆଉ ନାଇଁ ଆସେ ବି, ହେଇ ରେଟରେ ଆଉ ନାଇଁ ଆସେ। ଏଇଟା ଗୋଟେ ଆସିଗଲା, ଦେଖୁନ୍, ଏଇଟା ବି ଚଉଡ଼ା ବର୍ଡର ରହୁଛି ନା ପୁରା? ଇ ସବୁ ଗୁଟେ ଗୁଟେ ପିସ୍ ଅଛେ। ହଁ। ଆଉ ଇ ରେଟରେ ଆଉ ନାଇଁ ମିଲେ। ଏଇଟା ଲାଷ୍ଟ ପୁରା ସେଲ୍ ଲାଗିଛେ। 6500। 6500 ଟଙ୍କା। ତିନିଟା ସପ୍ତା ଅଛେ। ଆଉ ଚଉଡ଼ା ବର୍ଡର ବି ଅଛେ, ବ୍ଲାଉଜ ପିସ୍ ବି ଅଛେ। ଆଉ ଇ ରେଟରେ ଆଉ ନାଇଁ, ଖୁଜଲେ ବି ନାଇଁ ମିଲେ। ନେକ୍ସଟ ଆସିଗଲା, ଦେଖୁନ୍, ଏଇଟା ଗୋଟେ। ଏଇଟା lemon yellow colour, green colour ଆଉ ରେଡ୍ କଲର କମ୍ବିନେସନ। 5500। 5.5ରେ? 5.5। ପ୍ରାଇସ୍ ଦେଖୁନ୍, କେତେ କମ୍ କମ୍। ଖାଲି ଅଫର ଆମେ ନାଇଁ ଦଉ, ଅଫର ନୁ ଜିତିକି ରେଟ୍ ହେବା। ବୁଝିଲେ? 5.5। 5.5। ବ୍ଲାଉଜ ପିସ୍ ବି ଅଛି। ଦେଖୁନ୍, ଅଫର ଡିସକାଉଣ୍ଟ ସବୁ ଫେଲ୍ ହେଇବା ନା। ହଁ। ଏତେ କମ୍ କମ୍ ପ୍ରାଇସରେ ମିଲୁଛି। ଏଠି ବି ତିନିଟା ଚାରିଟା ସପ୍ତା ଅଛି, 5.5 ଖାଲି। 5500 ଟଙ୍କାରେ। ଏଇଟା ଗୋଟେ ତାର ବାଦ ଆସିଗଲା, ଦେଖୁନ୍। ଏଇଟା ବି ମଝିରେ ସପ୍ତା ଡିଜାଇନ ଅଛି, ଦେଖୁନ୍। ହଁ। ଆଉ ଏଇଟା ଷ୍ଟାଣ୍ଡାର୍ଡ ବର୍ଡର ସାଙ୍ଗେ ଦେଖୁନ୍, ଧଡ଼ି ବାନ୍ଧ କାମ ହେଇଛେ। ଏଟା ଫେର୍ ବ୍ଲାଉଜ ପିସ୍। ବ୍ଲାଉଜ ପିସ୍, ଇ ସବୁଥି ବ୍ଲାଉଜ ପିସ୍ ବି ଅଛି। ସବୁଥିରେ ଆସିଯିବା। ହଁ। ଇ ସବୁ ଗୁଟେ ଗୁଟେ ପିସ୍ ଅଛେ, ଆଉ ନାଇଁ ପାଇ ପାରନ୍। ଆଉ ତାର ପ୍ରାଇସଟା? ଏଟା 6800। 6800 ଟଙ୍କା। ଏଥି ବ୍ଲାଉଜ ପିସ୍ ନା ଆସେ। ଏଥିରେ ବ୍ଲାଉଜ ପିସ୍ ନାଇଁ ଆସବା। ନା ଆସେ। ଆଉ ଏଇଟା ତିନି ଧାଡ଼ି ଡିଜାଇନର ସପ୍ତା ଦେଇଛି, ଦେଖୁନ୍, ମିଲନ। କେନ୍ତା ଆଞ୍ଚଲ ଅଛି ଦେଖୁନ୍। ଆଞ୍ଚଲଟା ହରିଣ ଆଞ୍ଚଲ ଅଛି, ଦେଖୁନ୍। 6800 ଏଟା ବି। 6800 ଟଙ୍କାରେ। କଲର କମ୍ବିନେସନ ପୁରା ପୁରା ୟୁନିକ୍ ଅଛି, ୟୁନିକ୍ ଅଛି ପୁରା। ଏଇଟା ଆସିଲା ସପ୍ତା ଉପରେ। ସପ୍ତା ଉପରେ ଚାର୍ ପାଞ୍ଚ ପିସ୍ ଦେଖାମି, ଦେଖୁନ୍। ୟୁନିକ୍ ଉପରେ ଦେଖାମି। ଦେଖୁନ୍। ଏବେ ବେଷ୍ଟ ବେଷ୍ଟ ସପ୍ତା ଡିଜାଇନ କେତେଟା ଦେଖିଦେମା। ଆଉ ତାର ପ୍ରାଇସ୍? 8.5। 8500 ଟଙ୍କାରେ। ହଁ, ଦେଖ, ଆମର ଷ୍ଟାର କବଲେ ଷ୍ଟାର ବି ଅଛି। Double star. ଏଟା ଡବଲ ଷ୍ଟାର ସପ୍ତା। ମାତ୍ର 8.5। 8500 ଟଙ୍କା। 8.5, ହଁ। ଦେଖୁନ୍, 8500 ଟଙ୍କାରେ ଡବଲ ଷ୍ଟାର ସପ୍ତା ଏଇଟା ଆସିଯାଉଛି, ଆଞ୍ଚଲ ଏଟା, ଏଇଟା ହଉଛି ଫୁଲ ବଡିଟା। ଏଇଟା କୋଣାର୍କ ଡିଜାଇନ ବି ଉପରେ ଆସିଯାଉଛି। 8.5, ତାର କଲର ବି ଆସବା। ଦେଖୁନ୍, କଲର ଅପସନରେ ତାର ଆସିଯାଉଛି, ଦୁଇଟା କଲର ଆସିଯାଉଛି। ଯୁଡ଼େ କଲର ଆସବା। ଗୋଟେ ରେଡ୍ ଆଉ ଗୋଟେ ଗ୍ରୀନ କଲର କମ୍ବିନେସନରେ। ସିଙ୍ଗଲ ଷ୍ଟାର କଲେ ସିଙ୍ଗଲ ଷ୍ଟାର ବି ଆସବା। ଦେଖୁନ୍, ସିଙ୍ଗଲ ଷ୍ଟାର ସପ୍ତାରେ ଏଇଟା ଆସିଯାଉଛି। 7.5। 7500 ଟଙ୍କା। 7.5। ଦେଖୁନ୍। ଇଟାର କଲର ଦେଖୁନ୍, କେତେ ପୁରା ଗର୍ଜିୟସ୍ ଅଛି। ଇଟା 8000 ପଡ଼ବା। 8000 ଟଙ୍କାରେ ଏଇଟା ଗମଲା ଡିଜାଇନ ଅଛି ଆଉ ସିଙ୍ଗଲ ଷ୍ଟାର ସପ୍ତା ଏଇଟା ଆସିଯାଉଛି ମଠା କଲର ଉପରେ। ମଠା କଲର। ଆଞ୍ଚଲ ବ୍ଲୁ କଲରରେ ଅଛି। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। 8000 ଟଙ୍କା। 8000 ଟଙ୍କା। କେତେ ସଫା କାମ ଅଛି ଦେଖୁନ୍। କେତେ ସଫା କାମ ମାନେ ଅଛି। ଏଇଟା ଗୋଟେ ତାର ବାଦ। ଏଇଟା ବି ସିଙ୍ଗଲ ଷ୍ଟାର ସପ୍ତାରେ। ଷ୍ଟାର। ଗମଲା ଡିଜାଇନ ସାଙ୍ଗେ। ଦେଖୁନ୍। ଏଟା ପ୍ରାଇସ୍? 8000 ଟଙ୍କା। 8000 ଟଙ୍କାରେ। ବହୁତ ଜଣ ତ ବିହାଘରରେ ଷ୍ଟାର ସପ୍ତା ଖୋଜସନ୍। ଆଉ ଗୋଟେ କଲର ଦେଖୁନ୍ କେନ୍ତା ଅଛି। ଏଇଟା ଗୋଟେ ଦେଖୁନ୍। ଏଇଟା ତ ପୁରା ସେ ସାଇନିଂ କଲରରେ। ହଁ। ଇ କଲର କାହିଁ ଖୋଜବେ ବି ନାଇଁ ମିଲେ। ହଁ। ଏଇଟା ହଉଛି ଆଞ୍ଚଲଟା ତାର ଆଉ ଫୁଲ ବଡି ଦେଖୁନ୍। ଆଉ ତାର ପ୍ରାଇସଟା? 8000 ଟଙ୍କା। 8000 ଟଙ୍କାରେ ଏଇଟା ଆସିଯାଉଛି। এখন ଆମର ଏନ୍ତା ନବକୁଠି ପୁରା ଭଲଟା ନେବେ ବେଲେ ନବକୁଠି ବି ଅଛି। ଷ୍ଟାଣ୍ଡାର୍ଡ ବର୍ଡର ଉପରେ। ଷ୍ଟାଣ୍ଡାର୍ଡ ବର୍ଡରରେ। ଏଇଟା ପୁରା ସେ ପାଟ ଭଳିଆ ଲାଗୁଛି। ପାଟ ଭଳିଆ ଲାଗବା ପୁରା। ଦେଖୁନ୍। ଏଇଟା ୱାର୍କ ବି ଅଛି। ନବକୋଠିରେ ବ୍ଲାଉଜ ପିସ୍ ୱାର୍କ। ୱାର୍କ, 7800। 7800 ଟଙ୍କାରେ। 7800। ଦେଖୁନ୍। ଏଥି ବ୍ଲାକ୍ କହିବେ, ବ୍ଲାକ୍ ବି ଅଛି। ଇତାର? ଇତାର ବ୍ଲାକ୍ ବି ଅଛି। ଏଇଟା ଗୋଟେ ବହୁତ ସୁନ୍ଦର ଲାଗ୍ସି ଦେଖୁନ୍। ବହୁତ, ବହୁତ ଚଲଛି। ଦୁକାନ ବେଲେ ବହୁତ ନେସନ୍। ଆଉ ଦୁକାନେ ଆପଣ ଘିନବେ 9000 ଉପରେ ପଡ଼ବା। ଏଇଟା ମାନେ? ହଁ, 7800 ଖାଲି। 7800 ଟଙ୍କାରେ ଏଇଟା ଆସିଯାଉଛି। ଏଇଟା ଦେଖୁନ୍, ଡବଲ ଗୋଟେ ସପ୍ତା ଅଛି। ତାର ବାଦ ଡବଲ ବର୍ଡର ଡିଜାଇନର ସପ୍ତା। ଆଉ ତାର 8000 ଟଙ୍କା ଖାଲି। ଆଞ୍ଚଲଟା ଦେଖିଦେମା ଦେଖୁନ୍। ଆଞ୍ଚଲ, ଆଉ ଏଇଟା ହଉଛି ଫୁଲ ବଡି, 8000 ଟଙ୍କାରେ। ମାତ୍ର 8000 ଟଙ୍କା। ଆଉ ଏନ୍ତା ବଡ଼ ସପ୍ତା କହିଲେ ବଡ଼ ସପ୍ତା ବି ଅଛି ଆମର। ତାର ବାଦ ଏଇଟା ଦେଖୁନ୍। ଦେଖୁନ୍, ଯେନ୍ ମାନେ ବଡ଼ ସପ୍ତା ଉପରେ ଖୋଜୁଛନ୍ ଦେଖୁନ୍। ଏଇଟା ୱାର୍କ ଅଛି। ଦାମକିଆ ଟାଇପ, ଦାମକିଆରେ party wear collection. Party wear. ଏଇଟା ହଉଛି ଆଞ୍ଚଲ। ଏଇଟା ୱାର୍କ ଅଛି। ବ୍ଲାଉଜ ପିସ୍ ୱାର୍କ ସପ୍ତା। ହଁ, 10,000 ଟଙ୍କା ପଡ଼ବା। 10,000 ଟଙ୍କାରେ ଆପଣମାନଙ୍କୁ ଏଇଟା ମିଲି ଯାଉଛି। ଏଇଟା ଯେ ପାଟର ଅଲ୍ଟରନେଟିଭ ଖୋଜୁଛନ୍, ଏଇଟା ନେଇ ପାରବେ। ପୁରା ପାଟ। ତାର ବାଦ ଡବଲ ଷ୍ଟାର ୱାର୍କ। ଏଇଟା ଡବଲ ଷ୍ଟାର ସପ୍ତାରେ ୱାର୍କ। ୱାର୍କ ଅଛି। ଆଉ ଏଇଟା ଦେଖିଥିଲା ସେଟା ବିନା ୱାର୍କ। ବିନା ୱାର୍କ। ବ୍ଲାଉଜ ପିସ୍ ସେଟା 8.5 ଥିଲା। ୱାର୍କ ନାଇଁ ଥାଏ। ହଁ। ଆଞ୍ଚଲ। ଏଇଟା ମେସେଜ କରବେ ମତେ, ରେଟଟା କହିଦେବି ହେଲା। ଦେଖୁନ୍, ଏଠି ବି ୱାର୍କ ଅଛି। ରେଟ୍ ବହୁତ ବଢ଼ିଆ ଲାଗବା। ଏଠି ତାପରେ କହିବେ। ଏଠି ୱାର୍କ ଅଛେ। ଏଟା ୱାର୍କ ଆସି ଯାଉଛେ। ଏଟା ମତେ ମେସେଜ କରିବେ, ମୁଇଁ ରେଟଟା କହିଦେମି। କାହିଁକି ଏଟା ଦୁକାନେ କେତେଟା ଦେସୁଁ ବୋଲେ କହି ନାଇଁ ହୁଏ। ହଁ। ରେଟଟା। ଏଟା ଦେଖୁନ୍, ୟୁନିକ୍ ଅଛେ ପୁରା। ତାର ବାଦ ଏଟା ଦେଖୁନ୍। ପୁରା ୟୁନିକ୍ ଅଛେ। ଏଟା କଲର ଉପରେ କିଛି ଗ୍ୟାରେଣ୍ଟି ଅଛି କି ନି? ହଁ, କଲର ଫୁଲ ଗ୍ୟାରେଣ୍ଟି ହେ। ଦେଖୁନ୍। ଏଟା ଗୋଟେ ଆସିଗଲା। ଦେଖୁନ୍। ଆଞ୍ଚଲଟା ନର୍ତକୀ। ଆଞ୍ଚଲଟା କେନ୍ତା ଅଛେ ଦେଖୁନ୍। ଦେଖୁନ୍। ଆଞ୍ଚଲ ଦେଖିଲେ ତ ଖୁସି ହେଇଯିବେ। ଏତେ ସୁନ୍ଦର ଆଞ୍ଚଲଟେ ଅଛେ ଯେ ଦେଖୁନ୍। 9800। 9800 ଟଙ୍କାରେ ଏଇଟା କେନ୍ତା ଅଛେ ଦେଖୁନ୍ ଶାଢ଼ୀଟେ। ଆଉ ଗୋଟେ ୟୁନିକ୍ ଦେଖାଏ ପୁରା। ୟୁନିକ୍ ପିସ୍ ଟେ। ଏଇଟା ଅଛି ଦେଖୁନ୍। ଏଇଟା ଗୋଟେ ବି ଷ୍ଟାଣ୍ଡାର୍ଡ ବର୍ଡର ରେ ଡବଲ ସପ୍ତା। ଡବଲ ସପ୍ତା କେନ୍ତା ଅଛି? ଆଞ୍ଚଲଟା ଦେଖୁନ୍, କପର ସଲଫେଟ କଲର ରେ ଅଛି। ହଁ, ଏଇଟା ଗୁଟେ ପିସ୍ ଅଛି। ଏଇଟା ବି? ହଁ। Single piece? ହଁ, ସିଙ୍ଗଲ ପିସ୍। ଆଉ ତାର ପ୍ରାଇସ୍? ମାତ୍ର 8.5। 8500। ଏଟା ସପ୍ତା ଡିଜାଇନଟା ଦେଖୁନ୍। ଏଟା କେନ୍ତା ଅଛି ସପ୍ତା? ଏଇଟା ଗୋଟେ ମୁଇଁ ଆପଣଙ୍କୁ ଦେଖେଇ ଦଉଛେ ଜୁମ୍ କରିକିରି। ଏଇଟା ହଉଛି ଆଞ୍ଚଲଟା ଦେଖୁନ୍, ମୟୂର ଡିଜାଇନ ରେ। ଆଉ ଏଇଟା ଗୋଟେ ଦେଖୁନ୍, କେତେ ୟୁନିକ୍ ଡିଜାଇନ ଟେ ଅଛି ଦେଖୁନ୍। ଏଇଟା ସପ୍ତା ଅଛି, ତାର ସାଙ୍ଗେ ଏଇଟା ଗୁଲାପ ଫୁଲ ଡିଜାଇନ ତାର ଭିତରେ ଅଛି। 9500। ସେଲା ଏଇଟା ଅଛି ପ୍ଲେନ୍ ଉପରେ ସପ୍ତା ଡିଜାଇନ ଟେ ଦେଖୁନ୍। ଷ୍ଟାର ଅଛି। ଦେଖୁନ୍। ଏଇଟା ଗୋଟେ ମସ୍ତ ଲାଗବା ପିନ୍ଧଲେ। ଏଇଟା ହଉଛି ଆଞ୍ଚଲଟା। ଆଉ 9000 ଟଙ୍କା ଖାଲି। 9000 ଟଙ୍କାରେ। ଦେଖୁନ୍, ଯିଏ ବି ପିନ୍ଧବେ ସମସ୍ତେ ପଚରଉଥିବେ ଏଇଟା କେନୁ ଆନଲେ ବୋଲି। ଆଉ ଏଇଟା ଖାଲି ଦେଖୁନ୍, ଯେ ଲଙ୍ଗୁର ବାବା ବସ୍ତ୍ରାଳୟ ନି ପାଇପାରବେ। ଲାଷ୍ଟ ଦେଖ। ଏଇଟା ଦେଖୁନ୍, ମିଲନ। ମିଲନ ଦେଖିଦେମା ଗୁଟେ ଅଧେ। ଦେଖୁନ୍। ଆଉ ତାର ଦେଖୁନ୍, ଏଇଟା ଗୋଟେ ମସ୍ତ ଅଛି ପୁରା। ମିଲନର ବେଷ୍ଟ କଲେକ୍ସନ ଟେ। Best collection. ଏଇଟା ହଉଛି ଆଞ୍ଚଲ, ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଠି ବ୍ଲାଉଜ ପିସ୍ ବି ଅଛି। ଦାମଟା ମେସେଜ କରବେ, ଦେଖୁନ୍। ମେସେଜ କଲେ କୁହାହେବା। ହଁ, ଏଇଟା ଯୁଡ଼େ କଲର ଆସିଛେ, ଆର ଥର ଗୁଟେ ଥିଲା। ଦେଖୁନ୍। ଏଟା ଦୁଇଟା କଲର ଆସି ଯାଇଛେ। ଯୁଡ଼େ କଲର ଅଛି। ଦେଖୁନ୍। ଯେନ୍ଟା ନେବେ ନେବେ। ଯେନ୍ଟା ଯାହାକେ ପସନ୍ଦ ଲାଗୁଛେ, ଏଇଟା ନେଇ ପାରବେ। ଏଇଟା ବହୁତ ହିଁ ବଢ଼ିଆ ରହେବା। ଏଟା ଲାଷ୍ଟ। ଏଇଟା ହଉଛି ଭିଡିଓର ଲାଷ୍ଟ କଲେକ୍ସନ, ଯେନ୍ଟା କି ଆମେ ଥମ୍ବନେଲ ଦେଇଥିଲା। ଆଉ ତାର 10,500 ଏଟା। 10,500। ତିନ୍ ଲାଇନ ସପ୍ତା ଅଛି। ଏଇଟା ହଉଛି ଫୁଲ ବଡିଟା। ୱାର୍କ ଏଇଠି ବି ଅଛି, ବ୍ଲାଉଜ ପିସ୍ ବି ଅଛି। ବ୍ଲାଉଜ ପିସ୍ ଆସି ଯାଉଛି। ଆଉ ଏଇଟା ପୁରା ଦେଖିଲେ ହିଁ 10,500। ବୁକିଂ ହେଇଯିବା, ଏତେ ସୁନ୍ଦର କଲେକ୍ସନ ଏଇଟା ଅଛି ଯେ। ଏ ସବୁ ସିଙ୍ଗଲ ସିଙ୍ଗଲ ପିସ୍ ହେ। ଆଉ ଆମର ଦେଖୁନ୍, କ୍ୟାଶ ଅନ୍ ଡେଲିଭରି ନାଇନ। ଆଉ ଯଦି ଆମର ନୁ କେବେ ସମଲେଇ ମନ୍ଦିରକେ ଆସୁନ୍, ଆମକୁ କଲ୍ କରୁନ୍, ଆମେ ନିଜେ ରିସିଭ କରମୁ। ଦୁକାନ ସବୁଦିନ ପୁରା ଖୁଲା ଅଛି, ହେଲା? ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସିଲା, ଭିଡିଓକେ ଟିକେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀକେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।